Happy birthday to you. Happy birthday to you. ເພິ່ນເຊີໄພຕາເພິ່ນ. Happy birthday, happy birthday, happy birthday to you. ຕາເປົ່າ ເປົ່າ ເປົ່າ ລະວັງຂ້ຽວປອມຫຼຸດນະຄະ. ລະວັງຟັນປອມຫຼຸດ. ເອີຍ ບອກຕາ ຂໍໃຫ້ຕາສຸຂະພາບຮ່າງກາຍແຂງແຮງນະ. ຕາສຸຂະພາບຮ່າງກາຍແຂງແຮງນະຄະ. ອັນນີ້ໜູຊື້ມາຝາກ ຈະໄມ່ຕ້ອງເອົາຢານວດທາປາກອີກ. ເອົາ ໃຫ້ຕາ ຂໍໃຫ້ຈະເລີນກ້າວໜ້າໃນການຮ້ອງເພງ ຂໍໃຫ້ປະສົບຄວາມສຳເລັດທຸກສິ່ງທຸກຢ່າງ ໜູນຶກສິ່ງໄຫນ ຄິດສິ່ງໄຫນກໍຂໍໃຫ້ໄດ້ດັ່ງສົມໃຈໜູນຶກ. ສາທຸ. ສະບາຍດີພີ່ນ້ອງ ສະຫວັດດີຄ່ະພີ່ນ້ອງຈ໋າ. ມື້ນີ້ກໍມາພົບພໍ້ກັບຊ່ອງສາວຕຸກ Channel ອີກຄືເກົ່າເດີ. ມາມື້ນີ້ມາພໍ້ກັນຢູ່ທີ່ເຮືອນຄືເກົ່າເນາະພີ່ນ້ອງເນາະ ບໍ່ໄດ້ໄປໃສຄືເກົ່າເດີພີ່ນ້ອງ. ມື້ນີ້ຢູ່ບ້ານລ້ຽງລູກ ເຝົ້າເປັດເຝົ້າໄກ່ ເຝົ້າສວນຜັກຄືເກົ່າເນາະພີ່ນ້ອງເນາະ. ສ່ວນທາງບ່າວດອນກໍຄືເກົ່າຄືເດີມພີ່ນ້ອງ ຕື່ນຕັ້ງແຕ່ຕີ 5 ເນາະພີ່ນ້ອງເນາະ ຕຽມຕົວນູ້ນນີ້ນັ້ນ ໄປທຳງານ 6 ໂມງເນາະພີ່ນ້ອງເນາະ. ຕື່ນຕັ້ງແຕ່ຕີ 5 ແຕ່ວ່າໄປທຳງານ 6 ໂມງເນາະພີ່ນ້ອງ ເພາະວ່າມື້ນີ້ລົດເພິ່ນກະໄດ້ຖ້ຽວ ເພິ່ນກະເລີຍຕ້ອງໄປສົ່ງປູນແຕ່ເຊົ້າໆເນາະພີ່ນ້ອງເນາະ. ສ່ວນສາວຕຸກເອງກະຢູ່ບ້ານລ້ຽງລູກຄືເກົ່າພີ່ນ້ອງ ຕາມວິຖີຊີວິດຂອງແມ່ລູກອ່ອນເນາະພີ່ນ້ອງເນາະ. ມາພີ່ນ້ອງ ມາມື້ນີ້ກະສາວຕຸກກະມີເລື່ອງລາວດີໆ ມີເລື່ອງລາວທີ່ໜ້າຮັກ ເລື່ອງລາວທີ່ໜ້າເປັນຕາແພງຂອງນ້ອງທິດາລາວ ສີວິໄລ ດາລາຕົວນ້ອຍຂອງເຮົາເນາະພີ່ນ້ອງເນາະ. ຄືມາມື້ນີ້ພີ່ນ້ອງ ສາວຕຸກກະໄປຫາຂ່າວຄາວຂອງນ້ອງເນາະພີ່ນ້ອງເນາະ ໄປເຫັນຄລິບຄລິບໜຶ່ງພີ່ນ້ອງ ເປັນຄລິບທີ່ເປັນຕາຮັກເປັນຕາແພງເນາະພີ່ນ້ອງເນາະ. ຄລິບນັ້ນກໍຄືເປັນຄລິບທີ່ນ້ອງທິດາລາວນະ ເຊີໄພວັນເກີດຂອງລຸງຈັນເນາະພີ່ນ້ອງເນາະ. ຊຶ່ງລຸງຈັນກໍເປັນອີກໜຶ່ງໃນຄອບຄົວຂອງຄອບຄົວສີວິໄລເນາະພີ່ນ້ອງເນາະ. ເຊິ່ງແບບວ່າພໍສາວຕຸກເຫັນແລ້ວ ແລ້ວກະເດັກນ້ອຍຄົນນີ້ເປັນເດັກນ້ອຍທີ່ຮູ້ຄວາມ ເປັນເດັກນ້ອຍທີ່ເປັນຕາຮັກເປັນຕາແພງເນາະພີ່ນ້ອງເນາະ. ເຊິ່ງນ້ອງເອງແບບວ່າ ນ້ອງບໍ່ໄດ້ໃຫ້ຄວາມສຳຄັນແຄ່ຄົນໃດຄົນໜຶ່ງພີ່ນ້ອງ ນ້ອງໃຫ້ຄວາມສຳຄັນໝົດທຸກຄົນເນາະພີ່ນ້ອງເນາະ. ຄືແບບວ່ານ້ອງບໍ່ໄດ້ໃຫ້ຄວາມສຳຄັນແຄ່ທາງພໍ່ຄູ ແລະ ແມ່ເຜິ້ງພີ່ນ້ອງ ນ້ອງໃຫ້ຄວາມສຳຄັນກັບລຸງຈັນນຳພີ່ນ້ອງເນາະ. ແລ້ວທາງລຸງຈັນນີ້ ທາງສາວຕຸກໄດ້ຍິນທາງພໍ່ຄູເພິ່ນບອກວ່າ ທາງລຸງຈັນເປັນຄົນທີ່ດູແລເດັກໆເນາະພີ່ນ້ອງເນາະ ກໍໜ້າຈະເປັນຄົນໃນຄອບຄົວນັ້ນແຫຼະພີ່ນ້ອງ ທຳນູ້ນນີ້ນັ້ນຢູ່ໃນຄອບຄົວເນາະພີ່ນ້ອງເນາະ. ເຊິ່ງສາວຕຸກເຫັນແລ້ວ ສາວຕຸກກໍເປັນຕາຮັກ ແລ້ວກໍເອັນດູເດັກນ້ອຍຄົນນີ້ເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເນາະພີ່ນ້ອງເນາະ. ເປັນຄລິບທີ່ນ້ອງທິດາລາວ ສີວິໄລ ມາເຊີໄພວັນເກີດລຸງຈັນເນາະພີ່ນ້ອງ. ເຊິ່ງລຸງຈັນເພິ່ນກໍນັ່ງດັງໄຟຕຽມຕົວຈະເຮັດກິນຫຼືເປົ່າເນາະພີ່ນ້ອງເນາະ ແລ້ວກະຖືກເຊີໄພຈາກຫຼານນ້ອຍເນາະພີ່ນ້ອງເນາະ ຈົນນ້ຳຕາຢາກໄຫຼພຸ້ນແຫຼະເນາະພີ່ນ້ອງເນາະ. ເຊິ່ງເປັນພາບບັນຍາກາດທີ່ອົບອຸ່ນ ແລ້ວກະມີຄວາມສຸກເນາະພີ່ນ້ອງເນາະ. ໄປພີ່ນ້ອງ ດຽວເຮົາໄປຊົມຄລິບນີ້ໄປນຳກັນເລີຍເດີ. ມອດກ່ອນຊະເນາະ ທຽນນະເນາະ. ຮະ Happy birthday to you. Happy birthday to you. ເພິ່ນເຊີໄພຕາເພິ່ນ. Happy birthday, happy birthday to you. ຕາເປົ່າ ເປົ່າ ເປົ່າ ລະວັງຂ້ຽວປອມຫຼຸດນະຄະ. ລະວັງຟັນປອມຫຼຸດ. ເອີຍ ບອກຕາ ຂໍໃຫ້ຕາສຸຂະພາບຮ່າງກາຍແຂງແຮງນະ. ຕາສຸຂະພາບຮ່າງກາຍແຂງແຮງນະຄະ. ອັນນີ້ໜູຊື້ມາຝາກ ຈະໄມ່ຕ້ອງເອົາຢານວດທາປາກອີກ. ເອົາ ໃຫ້ຕາ ຂໍໃຫ້ຈະເລີນກ້າວໜ້າໃນການຮ້ອງເພງ ຂໍໃຫ້ປະສົບຄວາມສຳເລັດທຸກສິ່ງທຸກຢ່າງ ໜູນຶກສິ່ງໄຫນ ຄິດສິ່ງໄຫນກໍຂໍໃຫ້ໄດ້ດັ່ງສົມໃຈໜູນຶກ. ສາທຸ. ນີ້ຕາ ໜູຊື້ມາໃຫ້ ຕາຈະໄມ່ໄດ້ໄປຍາກຂອງຍາຍໃຊ້ ສຳຄັນເລີຍ. ໃຊ້ເປັນປີພຸ້ນລະ ຍັງຊິໝົດ. ໃຫ້ໜູກິນດ້ວຍໄໝ? ໃຫ້ຕາ ຕາບໍ່ມັກແລ້ວນະ ຕາກິນໂລດ. ເອົາ ຕາກໍຕ້ອງກິນນຳຕົວະ ເຄ້ກເຈົ້າຂອງ. ອັນດຽວກັນບໍ່? ເອົາເປັນເຄ້ກມາ ເພິ່ນບໍ່ກິນ ເພິ່ນບໍ່ກິນເຄ້ກ. ເອົາກັບໄປກິນທີ່ບ້ານດ້ວຍໄໝຄະ? ກໍເລີຍຕ້ອງຫາແນວຊີ້ມາໃຫ້ເພິ່ນກິນ. ຫຼານມາຊິມໃຫ້ໜູດີໃຈຕົວະ. ໜູຊື້ຊາບູມາຊິມ. ຊື້ແນວກິນມາສູ່ຕາກິນ ນຳນະ. ເຊີໄພວັນເກີດຕາຈັນຄ່ະ ວັນນີ້ ເປັນວັນເກີດຂອງຕາຈັນນະຄະ. ຜ່ານມາຫຼາຍວັນແລ້ວຄ່ະ ແຕ່ໄມ່ໄດ້ຈັດນະຄະ ເພາະວ່າບໍ່ມີຜູ້ຢູ່. ເພາະວ່າລືມ ບໍ່ແມ່ນລືມດອກ ເພາະວ່າທິດາລາວບໍ່ຄິດພໍ້ຊື່ໆ. ເອົາ ໜູບໍ່ຮູ້ເນາະ ໜູກໍຄິດວ່າຊິໄປຫຼາຍກວ່ານີ້. ບໍ່ ໄມ່ໄດ້ລືມດອກ ແຕ່ວ່າທິດາລາວໄມ່ຄິດພໍ້. ມັນສົ້ມ. ຈິງໆ ຕາເປັນຄົນໄມ່ກິນເຄ້ກ ໄມ່ກິນຫວານ ຕາໄມ່ກິນເລີຍ ຫວານໆ ຕາຈະໄມ່ກິນ. ໂອເຄຄ່ະ ກໍເລີຍໄດ້ເອົາຂະໜົມມາໃຫ້. ແປັບໜຶ່ງນະຄະ. ນີ້ແຫຼະຄັບ ຕາຈັນທີ່ລູກໆຫຼານໆພູດເຖິງ ດູແລຫຼານ ລູກຫຼານນີ້ແຫຼະ. ນີ້ພີ່ນ້ອງ ເຊິ່ງເປັນການເຊີໄພຣສ໌ວັນເກີດທີ່ເປັນຕາຮັກເປັນຕາແພງເນາະພີ່ນ້ອງເນາະ. ພໍນ້ອງເຊີໄພຣສ໌ວັນເກີດແລ້ວ ນ້ອງກໍມີຂອງຂວັນໃຫ້ກັບຕາຈັນເນາະພີ່ນ້ອງເນາະ ຄືມີນວດທາປາກ ແລ້ວກໍມີຄຣີມທາຜິວເນາະພີ່ນ້ອງເນາະ. ແລ້ວພໍອວຍພອນວັນ ພໍເອົາຂອງຂວັນວັນເກີດໃຫ້ກັບຕາຈັນແລ້ວ ນ້ອງທິດາລາວກະກົ້ມກາບທາງຕາຈັນເນາະພີ່ນ້ອງເນາະ ເຊິ່ງເປັນພາບບັນຍາກາດທີ່ອົບອຸ່ນ ເປັນຕາຮັກເປັນຕາແພງເນາະພີ່ນ້ອງເນາະ. ເດັກນ້ອຍຄົນນີ້ເປັນເດັກນ້ອຍທີ່ຮູ້ຄວາມເນາະພີ່ນ້ອງເນາະ ກົ້ມກາບຜູ້ໃຫຍ່ພີ່ນ້ອງ ເປັນສິ່ງທີ່ດີ ແລະ ເປັນສິ່ງທີ່ໜ້າເອົາແບບຢ່າງເນາະພີ່ນ້ອງເນາະ. ເຮົາເປັນເດັກນ້ອຍ ເຮົາກົ້ມກາບຜູ້ທີ່ສູງອາຍຸ ຈະເຮັດໃຫ້ຊີວິດເຮົານະ ມີແຕ່ສິ່ງດີໆເຂົ້າມາເນາະພີ່ນ້ອງເນາະ ເຮັດໃຫ້ຊີວິດຈະເລີນກ້າວໜ້າພີ່ນ້ອງ ຄິດສິ່ງໃດ ປາດຖະໜາສິ່ງໃດກໍແປວ່າສົມຫວັງທຸກສິ່ງຢ່າງເນາະພີ່ນ້ອງເນາະ ໂດຍການໃຫ້ພອນ ໂດຍການໄດ້ພອນຈາກຜູ້ທີ່ສູງອາຍຸພີ່ນ້ອງ ບໍ່ວ່າເພິ່ນຈະເປັນໃຜກໍແລ້ວແຕ່ ບໍ່ແມ່ນພໍ່ບໍ່ແມ່ນແມ່ເຮົາ ແຕ່ວ່າເຮົາສາມາດຂໍພອນຈາກເພິ່ນໄດ້ພີ່ນ້ອງ ເພາະວ່າພອນຈາກຜູ້ທີ່ສູງອາຍຸເປັນພອນທີ່ສັກສິດສຸດແລ້ວເນາະພີ່ນ້ອງເນາະ ເພາະວ່າເຮົາຮັກ ແລະ ເຮົາເຄົາລົບຜູ້ໃຫຍ່ ເຮົາເຄົາລົບນັບຖືຜູ້ໃຫຍ່ພີ່ນ້ອງ ໃຫ້ກຽດຜູ້ໃຫຍ່ ຈະເຮັດໃຫ້ຊີວິດເຮົານະຈະເລີນກ້າວໜ້າໄປໄກກວ່ານີ້ເນາະພີ່ນ້ອງເນາະ. ເຊິ່ງຢູ່ທີ່ບ້ານຂອງສາວຕຸກກະຈະເປັນປະມານນີ້ພີ່ນ້ອງ ຄືຢ່າງເຊັ່ນ ສາວຕຸກຈະປຽບໃສ່ຊ່ວງສົງການເນາະພີ່ນ້ອງເນາະ ກະຊ່ວງສົງການກະຄືຈະມີທັງພໍ່ເຖົ້າແມ່ເຖົ້າເນາະພີ່ນ້ອງເນາະ ຫຼືທາງຍາດ ຄືທາງພໍ່ເຖົ້າແມ່ເຖົ້າເນາະພີ່ນ້ອງ ເພິ່ນກະຈະມາຫາລູກຫາຫຼານ ຫຼືວ່າລູກໄປຫາພໍ່ເຖົ້າແມ່ເຖົ້າເນາະພີ່ນ້ອງເນາະ ແລ້ວທາງລູກທາງຫຼານນະ ໄປຂໍພອນໄປກາບເນາະພີ່ນ້ອງເນາະ ເຊິ່ງເປັນພອນທີ່ສັກສິດເນາະພີ່ນ້ອງເນາະ ຄືແບບວ່າຂໍພອນຈາກພໍ່ຈາກແມ່ເຮົາແລ້ວ ເຮົາກໍໄປຂໍພອນຈາກພໍ່ເຖົ້າແມ່ເຖົ້າຕໍ່ເນາະພີ່ນ້ອງເນາະ ເຊິ່ງຈະເຮັດໃຫ້ຊີວິດຂອງເຮົານະຈະເລີນກ້າວໜ້າພີ່ນ້ອງ ຕາບໃດທີ່ເຮົານະຮັກ ແລະ ເຄົາລົບສິ່ງທີ່ສັກສິດຢູ່ໃນບ້ານ ແລ້ວກໍຮັກ ແລະ ເຄົາລົບຜູ້ທີ່ສູງອາຍຸເນາະພີ່ນ້ອງເນາະ ແບບວ່າຈະເຮັດໃຫ້ຊີວິດຂອງເຮົານະດີຂຶ້ນໄປເລື້ອຍໆ ພີ່ນ້ອງ. ຢູ່ທີ່ບ້ານຂອງສາວຕຸກມີຄວາມເຊື່ອຖືແບບນີ້ເນາະພີ່ນ້ອງເນາະ ແລະ ຕົວຂອງສາວຕຸກເອງກະ ສາວຕຸກກະຄິດແບບນີ້ເນາະພີ່ນ້ອງເນາະ ຕາບໃດທີ່ເຮົາຮັກ ແລະ ເຄົາລົບພໍ່ແມ່ ເຮົາບູຊາພໍ່ແມ່ ພໍ່ແມ່ເປັນດັ່ງພະທີ່ຢູ່ໃນບ້ານພີ່ນ້ອງ ພໍບູຊາພໍ່ແມ່ແລ້ວ ເຮົາກໍໄປຂໍພອນຈາກຜູ້ເຖົ້າຜູ້ແກ່ທີ່ຢູ່ໃນບ້ານເນາະພີ່ນ້ອງເນາະ ຄົນທີ່ເຮົາຮັກ ຄົນທີ່ເຮົາເຄົາລົບນັບຖືເນາະພີ່ນ້ອງ ໄປໃຫ້ພອນເພິ່ນ ໃຫ້ເພິ່ນສຸຂະພາບແຂງແຮງ ໄປຜູກແຂນເພິ່ນເນາະພີ່ນ້ອງເນາະ ແລ້ວກໍເຮົາກໍໃຫ້ເພິ່ນນະຜູກແຂນໃຫ້ ເພື່ອຂໍພອນຈາກເພິ່ນນະ ແລ້ວຈະເຮັດໃຫ້ຊີວິດຂອງເຮົານະຈະເລີນກ້າວໜ້າເນາະພີ່ນ້ອງເນາະ ເພາະວ່າພອນຈາກຜູ້ໃຫຍ່ ຫຼືພອນຈາກພໍ່ຈາກແມ່ເປັນພອນທີ່ສັກສິດເນາະພີ່ນ້ອງເນາະ ສາວຕຸກເຊື່ອແບບນີ້ເນາະພີ່ນ້ອງເນາະ. ໂອເຄພີ່ນ້ອງ ມື້ນີ້ສາວຕຸກເອງກໍພາພໍ່ແມ່ພີ່ນ້ອງມາເບິ່ງຄວາມເປັນຕາຮັກເປັນຕາແພງຂອງນ້ອງທິດາລາວ ທີ່ໄດ້ຊື້ເຄ້ກມາເຊີໄພຣສ໌ຕາຈັນເນາະພີ່ນ້ອງເນາະ ເຊິ່ງຕາຈັນກໍດີໃຈພີ່ນ້ອງ ທີ່ຫຼານນ້ອຍຄົນນີ້ນະ ແບບວ່າເປັນເດັກນ້ອຍທີ່ກະຕັນຍູເນາະພີ່ນ້ອງເນາະ ນ້ອງບໍ່ໄດ້ໃຫ້ຄວາມສຳຄັນແຕ່ທາງພໍ່ຄູ ແລະ ແມ່ເຜິ້ງພີ່ນ້ອງ ນ້ອງໃຫ້ຄວາມສຳຄັນໝົດທຸກຄົນທີ່ຢູ່ໃນຄອບຄົວສີວິໄລເນາະພີ່ນ້ອງເນາະ. ເຫັນພາບບັນຍາກາດນີ້ແລ້ວ ແລ້ວກະຮູ້ສຶກຮັກ ແລະ ຮູ້ສຶກເອັນດູເດັກນ້ອຍຄົນນີ້ເພີ່ມຂຶ້ນອີກໄປເລື້ອຍໆເນາະພີ່ນ້ອງເນາະ. ໂອເຄພີ່ນ້ອງ ສຳລັບຄລິບນີ້ສາວຕຸກເອງກໍຈະຂໍຈົບລົງເທົ່ານີ້ກ່ອນເດີ. ຝາກໃຫ້ພີ່ນ້ອງຊ່ວຍກົດໄລກົດແຊ ກົດຕິດຕາມໃຫ້ຊ່ອງສາວຕຸກ Channel ແດ່ເດີ. ສະບາຍດີ ສະຫວັດດີຄ່ະ.